ທ້ອງຟ້າແຈ່ມໃສຈ້າ ມື້ນີ້ພີ່ນ້ອງ. ສະບາຍດີຕອນເຊົ້າເດີພີ່ນ້ອງ. ສະບາຍດີເບິດສູ່ຄູ່ສູ່ຄົນຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ມາພ້ອມບັນຍາກາດອັນແຈ່ມໃສພີ່ນ້ອງ. ມື້ນີ້ບໍ່ໜາວຈ້າ ແດດອອກແຕ່ເຊົ້າໆ. ປ້າບົວເພິ່ງແລ້ວວຽກແລ້ວງານ ຕາມລຸງພອນລົງໄປສວນອີກກ່ອນພີ່ນ້ອງເອີຍ. ຕື່ນມາກໍບໍ່ມີຫຍັງແຫຼະ ຊຸມື້ນີ້ ໃຈກໍຢູ່ນຳສວນລະຈ້າ. ເຮັດຫຍັງກໍຟ້າວຢາກລົງໄປສ່ອງເບິ່ງສວນ. ອ້າວ ເວົ້າວ່າລຸງພອນຢູ່ສວນ ພະນັ່ງຄົງມົກຢູ່ແຄມໜອງບາດນີ້ ອະໄລໜໍ? ສະບາຍດີລຸງພອນ. ສະບາຍດີພີ່ນ້ອງຍາມເຊົ້າ. ນັ່ງເຝົ້ານ້ຳ ນັ່ງເບິ່ງນ້ຳ ລອງຕຶກແຫເບິ່ງ ບໍ່ຖືກຢູ່ເດ້ພີ່ນ້ອງ. ເອົາ ຕຶກແຫອີ່ຫຍັງອີກລະ? ນີ້ ຜົນງານລຸງພອນ. ສາມ ບາດດຽວພີ່ນ້ອງ. ໂອ້ ເພິ່ນມາຫຼິ້ນນ້ຳລົງເດ້ງລົງເດ້ງ ລອງເບິ່ງ ມີແຕ່ປານິນ ປານິນ ພໍດີປີ້ງ ພໍດີເຜົາ ພໍດີປີ້ງ ພໍດີລຸ້ນດຽວກັນເລີຍ ສາມໂຕ ລຸ້ນດຽວກັນເລີຍ. ໂອ້ຍ ເອົາໄປ ພໍດີແລ້ວປີ້ງກັນນັ້ນນະ. ເອົາໝົດເລີຍບໍ່? ເອົາໂລດແຫຼະ ເອົາໝົດເລີຍເນາະ. ມັນຫຼາຍໂຕຢູ່ ລູກມັນອອກແຊວໆຢູ່ ລູກເພິ່ນນະ. ເພິ່ນມາຫຼິ້ນນ້ຳໄຫຼ ລຸງພອນເປີດ. ອາກາດແຈ່ມໃສຂະໜາດພີ່ນ້ອງເອີຍ. ກີ້ນີ້ທາງພຸ້ນລະແລ່ກໍຕວດ ຄືຝົນຊິຕົກ. ແລ່ມືດເປັນພໍ່ ກໍຕົກເດ້ ຍັງແລ່. ໂອ້ ພາຍຸ. ເອີຍ ໄດ້ປາຕອນເຊົ້າ ໄດ້ປາຍາມເຊົ້າ ເອົາໄປປີ້ງ ປີ້ງຜິງໜາວ. ແດດ ເຖິງຊິແດດ ແຕ່ອາກາດກໍຍັງເຢັນສະບາຍປົກກະຕິ. ເອົາບາດດຽວເດີພີ່ນ້ອງເອີຍ. ພໍ ພໍ ລ້າງແຫແລ້ວກໍ ປາລ້ຽງໄວ້ ຊິເອົາຫຍັງມາກມາຍ ເອົາສ່ຳກິນເນາະພີ່ນ້ອງ. ຍາມບໍ່ມີກໍເອົາກິນ ຍາມມີກໍບໍ່ສົນ. ຮະ? ຫອຍເອົາອອກໄວ້ເດີ ຫອຍ. ມັນລືມປົດອອກ. ບັນຍາກາດບ້ານນອກບ້ານນາຍາມເຊົ້າພີ່ນ້ອງເອີຍ. ຊົນນະບົດນີ້ຊິມີຫຍັງ ຕື່ນມາກໍຢູ່ແບບນີ້ແຫຼະ. ຫາຢູ່ຫາກິນ ເຮັດວຽກຮົ້ວວຽກສວນ. ບໍ່ໄດ້ລົງນ້ຳເດ້ພີ່ນ້ອງ ໃສ່ໆໆ ລົງໄປຊອກເບິ່ງສວນໄປ. ອອກແລ້ວເດ້ ຂະຫຍາຢູ່ ອີ່ຫຍັງກໍອອກໝົດແລ້ວພີ່ນ້ອງ ບາດນີ້. ໄປລົງ ລົງ. ໂອ້ ເອົາແຫຫ້ອຍໄວ້ກ່ອນ. ນ້ຳລຸງພອນກໍໄຫຼໂດ່ງໆ ຊິເຕັມໜອງແລ້ວພີ່ນ້ອງນະ ຈາກທີ່ແຫ້ງຂອດລົງໄປຈົນເຫັນກົ້ນລະ ເຕັມແລ້ວຈ້າ. ພັກໄວ້ແນວນີ້ແຫຼະ ປູປາເພິ່ນກໍຊິໄດ້ອັນນັ້ນເນາະ ຢູ່ນ້ຳເຢັນໆສະບາຍ ບໍ່ຕ້ອງຮ້ອນ ນ້ຳໜ້ອຍມັນກໍຮ້ອນໄດ໋. ດຽວເຂົ້າຍາວນີ້ ເຂົ້າຂຶ້ນສູງແດ່ ລຸງພອນລາວກໍຊິສັ່ງປາມາລົງໄຮ່ນາ ແລ້ວກໍຊິເອົາມາລົງໜອງນຳເລີຍພີ່ນ້ອງ ໃສ່ໄຮ່ນາພ້ອມຈັ່ງ. ອ້າວ ລຸງພອນລາວເຮັດແຄມຢູ່ໃໝ່ພີ່ນ້ອງ ຕອນແລງວານນີ້ເດ້ນີ້ ນັ້ນ ມີບ່ອນຢູ່ໃໝ່ອີກແລ້ວພີ່ນ້ອງ ຄັກແລ້ວຈ້າ. ບາດນີ້ເຝົ້າສວນ ບໍ່ຢາກລົງຖຽງນາກໍມາຢູ່ໃນນີ້. ມີແຄມຢູ່ເລີຍເດ້. ຄັກໆໆໆ ພີ່ນ້ອງ ຄັກ ຢູ່ຮົ່ມມ່ວງຮົ່ມໄຜ່ ແຄມສວນ. ໂອ້ຍ ມັນລະຄັກກະເດາະບາດນີ້. ເຮີ້ຍ ເອົາເຕົາມາພີ້ເຮີ້ຍ ເອົາເຕົາໃນຖຽງນານະຂຶ້ນມາພີ້ ມາປີ້ງປາຢູ່ພີ້. ແມ່ນແລ້ວ ແມ່ນແລ້ວ ນີ້ເນາະ ມາປິກນິກຢູ່ຂ້າງສວນເຮົານີ້ ບໍ່ຕ້ອງລົງໄປຖຽງນານີ້ ລຸງພອນລາວເຮັດໃໝ່ເລີຍ. ຄັກລະພີ່ນ້ອງ ຄັກລະ ເບິ່ງແດ່ນະ ນະ ໄດ້ຊົມວິວພ້ອມນີ້ ນີ້ ວິວສວນບາດນີ້ ນີ້ ທາງອອກອີກນີ້ ໃຫ້ມັນແປ້ນກວ່ານີ້ຈັກໜ່ອຍ. ຫາງມົດແດງ ຄັກແລ້ວ ຊິກ້ອຍປາກະຄຸເອົາມົດແດງຢູ່ນີ້ໂລດນີ້. ເອົາສາດມາປູຕຽງກໍ ໂອ້ຍ ຊວນລຸງພອນມາກິນເຂົ້າເຊົ້າຢູ່ນີ້ແຫຼະຄັນນີ້. ຄັກລະພີ່ນ້ອງ ບ່ອນຢູ່ໃໝ່. ຢູ່ຮົ້ວຢູ່ສວນ ແຄມຮົ້ວແຄມສວນ ຖາງກໍໄຜ່ລະປ່ອຍນ້ຳລົງມານີ້ ໃຫ້ມັນອາບລົງມານີ້ ນີ້ ປ່ອຍນ້ຳລົງສວນນັ້ນນີ້ ໃຫ້ແໜງໜໍ່ໄມ້ເກີດເນາະພີ່ນ້ອງ. ອັນນ່າເພິ່ນນີ້ ນີ້ ສ້ອມເພິ່ນແນວນີ້ລະ ເພິ່ນກໍຊິເກີດໄດ້ນີ້ ຫັກແໜງໜໍ່ໄມ້ແກງຍາມແລ້ງໂລດແລ້ວນີ້. ໂອ້ຍ ໄດ້ເລື່ອງ ໄດ້ເລື່ອງນີ້ ເບິ່ງແດ່ແໜງບັດນີ້ ນີ້ພີ່ນ້ອງ ແໜງໜໍ່ໄມ້ໄດ໋ນີ້ນະ. ເອົານ້ຳລົງມາໃຫ້ເພິ່ນໄດ້ຊຸ່ມໄດ້ຊື່ນນີ້ ປ່ອຍນ້ຳອາບລົງມາເລີຍແຖວນີ້ເນາະ. ຕົ້ນມ່ວງຕົ້ນຫຍັງນີ້ກໍຊິໄດ້ນ້ຳພ້ອມ. ໂອ້ຍ ຄັກແລ້ວບາດນີ້. ແຕ່ວ່າຢູ່ນີ້ກໍຄ່າຮົກຂະໜາດ ໃຫ້ລຸງພອນສ້ອມອອກກ່ອນ. ດຽວ ກິນເຂົ້າເຊົ້າແລ້ວກ່ອນພີ່ນ້ອງ ດຽວມາຈັດບ່ອນຢູ່ໃໝ່ກັບລຸງພອນ. ລາວເຮັດໄວ້ແລ້ວ ຄັກແລ້ວນີ້ ຄັກແລ້ວ ຄັກແລ້ວ. ໄປຕາມລຸງພອນລົງສວນກ່ອນ ຈັ່ງຊິມາປີ້ງປາຢູ່ແຄມໄມ້ນີ້ລະ. ບໍ່ຕ້ອງປີ້ງດອກ ໃນເຮືອນນະມັນຂີ້ຝຸ່ນ ຢູ່ໄກໆຂີ້ຝຸ່ນແດ່ຈັກໜ່ອຍ. ລາວເອົານ້ຳເຂົ້ານາເຂົ້າລາວແຫຼະ ເຂົ້າລາວຂຶ້ນແລ້ວໄດ໋ພີ່ນ້ອງ. ເຂົ້າລຸງພອນຂຶ້ນແລ້ວ ຂຶ້ນຊ້າຂະໜາດເນາະ ມັນອາກາດໜາວເນາະ ແຕ່ວ່າຂຶ້ນແລ້ວຈ້າ. ນີ້ເຂົ້າ ນີ້ກຳລັງຕັ້ງໜໍ່ ກຳລັງຕັ້ງໜໍ່ເຂົ້າລຸງພອນ. ພໍດີອີກອາທິດໜຶ່ງນີ້ ອີກອາທິດໜຶ່ງສັ່ງປາໂລດນີ້ ສັ່ງໄວ້ໂລດ. ເອົາປາມາລົງ ເອົາລົງໜອງນຳປານະ. ໂອ້ຍ ນ້ຳຫຼາຍຢູ່ ມັນຊິກິນຢູ່ບໍ່? ເອົາກະສັ່ງມາຫຼາຍໆເຮີ້ຍ ເພື່ອລົງໜອງນຳເນາະພີ່ນ້ອງ. ຢູ່ຖຽງນາມັນຈະໄກແດ່ໜ້ອຍໜຶ່ງ. ເຫຼັກຍ່າງນັ້ນເດ້ ເຫຼັກຍ່າງຫ້ອຍຢູ່ນະ ເອົາຂຶ້ນໄປນຳ ເອົາຂຶ້ນໄປປີ້ງຢູ່ພຸ້ນແລ້ວ. ກິນເຂົ້າເຊົ້າຢູ່ພຸ້ນເລີຍ ຫາສາດຂຶ້ນໄປປູ. ສາດຢູ່ເທິງເຮືອນບໍ່? ເດ້ ກະຊາມນະ ເອົາເດີນະ ກະຊາມສອງອັນນະ ໄປລ້າງ. ກະລະມັງນະເອີຍ ຜັກບົ່ວກໍອອກໄວອີ່ຫຼີ. ເຈ້ຈຽບປູກໄວ້ນະ ຫ້າວ ອອກແລ້ວພີ່ນ້ອງ. ສ່ວນຂອງປ້າບົວງາມແລ້ວ ຂອງປ້າບົວນີ້ງາມແລ້ວເດີ ປູກກ່ອນ ນີ້ ໂຕປູກກ່ອນນີ້ງາມແລ້ວພີ່ນ້ອງ. ຜັກທີ່ນ້ອງບອຍງົມມືດປູກກັບພໍ່ ບົ້ງໃຫ້ກັບພໍ່ກໍຕິດແລ້ວເດ້ນະ ຕິດແລ້ວຈ້າ. ຜັກເພິ່ນ ຜັກກາດຊອມ ນີ້ນະ ທີ່ເອົາມານຳແມ່ນ້ອງໂຊກ ຕິດແລ້ວເດ້ ຕັ້ງຕົ້ນ. ເອົານ້ຳມາແຕ່ໃສ ໄຫຼຢູ່ສວນ ໃຜເດ້ ຫອມແດງທີ່ເຈ້ຈຽບລາວປູກ ທີ່ມາດາມຈຽບປູກ ກຳລັງຂຶ້ນພີ່ນ້ອງ ກຳລັງຂຶ້ນ. ຂ້ອຍໄດ້ປູກໃຫ້ພຸ້ນ ເພິ່ນປູກໃຫ້ສຸດ. ເອີ ເພິ່ນປູກຢູ່ສຸດພຸ້ນ. ບໍ່ມີ ມີແຕ່ຫ້ອຍເພິ່ນ ເຂົ້າໄປຢຽບປູກຄືອັນດຳນາເດ້ ເຈ້ຈຽບລາວເຮັດນະ. ຕ່າງກັນເດ້ ກັບຂອງເຂົາບໍ່ໄດ້ເຂົ້າ. ຊຸ່ມຊື່ນແລ້ວ ເບ້ຍຜັກປ້າບົວກໍອອກເຕັມຢູ່ນະພີ່ນ້ອງ. ກຳລັງຂຶ້ນເບ້ຍເຕັມຢູ່. ອີກປະມານຈັກອາທິດຈັ່ງບົ້ງໄດ້ນີ້ນະ. ຜັກອັນເບ້ຍຜັກທີ່ເຮົາຫວ່ານນັ້ນແຫຼະ ເປັນເດືອນພຸ້ນບໍ່ຈັ່ງບົ້ງໄດ້. ໂອ້ຍ ກໍມັນຍາວພຸ້ນແຫຼະ. ໄປ ໄປຫາກໍ່ໄຟປີ້ງປາກັບລຸງພອນຢູ່ແຄມ ມັນກໍຕາຍແລ້ວ. ຫາສາດມາປູ ກະຕຸກນ້ຳກະເອົາມາໄວ້ຢູ່ຫັ້ນອັນໜຶ່ງ. ໄປເອົານ້ຳ ຢູ່ຖຽງນາກະເອົາໄວ້ອັນໜຶ່ງ ເທື່ອຢາກລົງມາຖຽງນາກະລົງເນາະ. ທາງອອກອີກຫັ້ນນະ ມັນຍັງຮົກຢູ່. ຕົ້ນອັນຫຍ້າຄິວນັ້ນເຈົ້າເອົາໄວ້ເຮັດຫຍັງໃນໝ່ອງຕົ້ນຕິ້ວນະ? ສ້ອມອອກ ຕົ້ນຕິ້ວກະເອົາລົງເດີ ຕັດລົງໃຫ້ມັນປົ່ງຍອດໄມ້ນະ. ບໍ່ຕາຍ ເຮົາເອົານ້ຳລົງມາເດ້ນີ້ ເຈົ້າກໍອວຍລົງມາໄດ້ແລ້ວ ຂ້ອຍຍັງວ່ານ້ຳນະ ໃຫ້ມັນຊຸ່ມ ອວຍລົງໄປທາງສວນມັນພຸ້ນເດ້. ມັນຍັງບໍ່ເຖິງບໍ? ສັງກະສີໄປໃສ? ມາຕໍ່ໃສ່. ເອີ ເຮົາຢູ່ນີ້ເຮົາກໍດີໄດ໋ ຢູ່ຖຽງນາຍັງວ່າມັນບໍ່ໄດ້ເຫັນອີ່ຫຍັງ. ເຮົາຢູ່ນີ້ຫັ້ນດີແລ້ວນີ້ ເຮົາໄດ້ເຫັນທັງເຮືອນທັງຫຍັງພ້ອມ ເໝາະແລ້ວນີ້ນະ. ບ່ອນຢູ່ໃໝ່ຫຼວງພອນ ຄັກ ຢູ່ໃຕ້ຕົ້ນມ່ວງ ກໍໄຜ່. ເອີ ເອົາໃໝ່ອີກ ໃໝ່ແລ້ວ ມັນຫັກໝົດແລ້ວນີ້ນະ. ເອົາສາດມາປູ. ແຕ່ບໍ່ນັ່ງຖືກຄາງນີ້ລົງໄດ໋. ກະລຶບໂລດແຫຼະເນາະ. ຕ້ອງນັ່ງຖືກໄມ້ອັນນີ້. ເອົາໄມ້ລົງມາເຮັດໄມ້ ໄມ້ບໍ່ໄດ້ອຶດ ເລົາໄປນຳ ເຮັດໄປນຳ ເຝົ້າສວນໄປນຳ. ວ່າຈະເອົາໄມ້ບໍ່ໄດ້ດອກ ໝົດ ມັນມອດ ມັນຢູ່ກິນໝົດແລ້ວພຸ້ນ. ມອດກິນ ຢ່າມັນ ຊິທົນຢູ່ດອກ. ເອົາລຳແກ່ໆມາ ເຮັດໃໝ່ເບິດ. ເອົາເຕົາມາປີ້ງປາ. ໂອ້ຍ ຄັກເລີຍ ນ້ຳກໍຢູ່ນີ້ ນ້ຳໜອງໂລດ. ໂອ້ຍ ໄປຫານ້ຳມາ ດຽວປ້າບົວຊິດັງໄຟກ່ອນ ໄປເອົາຖ່ານກ່ອນແປັບໜຶ່ງເດີພີ່ນ້ອງເດີ. ມາເຮັດກິນເຂົ້າເຊົ້ານຳກັນຢູ່ນີ້ລະນີ້. ໂອ້ຍ ຄັກ. ພໍ່ໃຫຍ່ພອນລາວຊິປີ້ງປາລະພີ່ນ້ອງ ໄດ້ບ່ອນຢູ່ໃໝ່ ເຂົ້າກັບບັນຍາກາດເລີຍ ພິງແດດພ້ອມ. ເອີ ເນາະ. ເອີ ຄັກບໍ່ ໝ່ອງຢູ່ໃໝ່ຂ້ອຍ ຄັກແລ້ວ ໄດ້ເຫັນຮົ້ວເຫັນສວນພ້ອມບາດນີ້. ເຝົ້າສວນພ້ອມນີ້ແຫຼະ. ນີ້ ລາວຈັດສະຖານທີ່ຢູ່ໃໝ່. ບໍ່ຕ້ອງເຂົ້າລົງໄຮ່ນາພີ້. ຕໍ່ໄປສອງເຖົ້າກໍຊິມາກິນເຂົ້າຢູ່ນີ້ແຫຼະເນາະ. ເຝົ້າສວນແລ້ວຈ້ະ. ພີ່ນ້ອງເອີຍ ເພາະວ່າງົວຄວາຍເພິ່ນປ່ອຍເດ້ ເຮົາກໍບໍ່ໝັ້ນໃຈເນາະ. ໃກ້ເຮືອນແດ່ພີ່ນ້ອງ ກໍບໍ່ໄດ້ໄກກັນປານໃດ. ເອີ ມັນນັ້ນນະເດ້ ມັນກໍຊິໄດ້ແນມເຫັນທັງເຮືອນນຳ. ໃຜໄປໃຜມາກໍ ເອີ ໃຄແນ່ເນາະ. ໂອ້ຍ ໄອ້ແກ້ວລາວມາຂາຍໝາກແຕງບໍ? ບໍ່ທັນລາວອີກແລ້ວ. ຕອນລາວໄປຂ້ອຍຄືບໍ່ເຫັນລາວເນາະ. ໄອ້ເຢັດ ເຂົາບໍ່ ເອີຍ ຊັ້ນກໍໄດ້ກິນແລ້ວຂອງເຮົາກໍໄດ້. ຫາເປມາອີກອັນໜຶ່ງ ເປຢູ່ຕົ້ນຂາມນະ ມາພີ້ເບິດເລີຍ. ທັນໄດ້ເອົາມາ ມານອນພັກຜ່ອນ. ອ່ະ ຍັງທາງຖ້າຕິເຖົ້າ ເຮັດວຽກໄປນຳຕິ ຊ້ຳປາສຸກເຮົາກໍໄດ້ເນາະພີ່ນ້ອງ. ບໍ່ຜູກເລີຍຕົ້ນມ່ວງຕົ້ນນີ້ ຢ້ານມັນ ເອີ ນີ້ໆ ທາງຊຸມນີ້ນີ້ ໃບຫຍ້າຄິວ ຕົ້ນຕິ້ວນະ ຕັດລົງໃຫ້ມັນເກີດໃໝ່ ເອົານ້ຳລົງມາ. ຖ້າເພິ່ນອັນນີ້ອີກບາດເນາະ. ຫຶ ຕັດໂລດແລ້ວໃຫ້ມັນປົ່ງຍອດໃໝ່ ເຮົາເອົານ້ຳມາ ມັນຊຸ່ມມັນກໍປົ່ງແລ້ວເຮີ້ຍ. ນີ້ມັນກໍໄຜ່ຕາຍໄປແລ້ວ. ນີ້ເດ້ ນີ້ງ່າໄຜ່ຕົວນີ້ ເອົາອອກເບິດນີ້ ລົງໄປແນວນີ້ ໃຫ້ເຫຼືອແຕ່ຕໍມັນ ໃຫ້ແໜງມັນຂຶ້ນ. ຕໍ່ໄປເຮົາຊິໄດ້ກິນແໜງໜໍ່ໄມ້ໄດ໋ເຖົ້າ ຄັນເຮົາເອົານ້ຳລົງມານີ້ນະ. ຕັດອອກຫຼາຍມັນກໍໝົດແຫຼະ ໃບໄຜ່ທີ່ມີໃບ. ບໍ່ແລ້ວ ດຽວມັນໄດ້ອັນນັ້ນນະ ມັນກໍຊຸ່ມ ມັນກໍປົ່ງແໜງເທິງໆພຸ້ນ ມັນໄດ້ອັນນ້ຳນີ້ນະ. ເບິ່ງແນ່ແໜງມັນນີ້ ນີ້ໆ ສະອ່ອນເດ້. ຕັດລຳແກ່ມັນນີ້ຖິ້ມເຖົ້າເອີຍ ໃຫ້ມັນປົ່ງຕາໃໝ່ ພໍດີໄດ້ນ້ຳຊຸ່ມ. ພໍ່ໃຫຍ່ພອນ ວາງແຜນໃຫ້ມັນດີໆ ອີເຖົ້າ. ເຈົ້າຕັດຂອງຂ້ອຍໝົດອີກ. ຕັດໂລດແຫຼະ ຕັດໂລດໄດ໋ ບໍ່ໄດ້ອັນນັ້ນໄດ໋. ນັ້ນແຫຼະ ຈັ່ງນອນມື້ຄືນ ອູ້ຍ ອູ້ຍ. ໂອ້ຍ ເຈັບແຂນວ່າຊັ້ນ. ແໜງມັນກຳລັງຊິຂຶ້ນນີ້ ພໍດີເລີຍ ເຮົາຖາງເອົາອັນນີ້ມັນ ນັ້ນໆແລ້ວ ເອົາໄວ້ນຳ. ຕົວໃດມັນເປັນຕາໃຊ້ກໍເອົາໄວ້ໃຊ້ນຳ ເຮັດໄປເລື້ອຍ ຊາມປາ ຊາມປາສຸກເນາະພີ່ນ້ອງ. ບັດເຮົາສ່ອງທາງນີ້ມັນບໍ່ເຫັນເດີ ມັນບັງເດີ ທາງສວນທາງນີ້ນະ ຄັນເຮົາບໍ່ເອົາອອກອີ່ຫຼີ. ພັດວ່ານອນເຝົ້າສວນ ພັດງົວເຂົ້າສວນກໍບໍ່ເຫັນອີກແລ້ວ ມັນບັງເນາະພີ່ນ້ອງ ບັງທັດສະນີຍະພາບ. ຢ້ານແຕ່ນອນຫຼັບປະມັນ ຢ້ານແຕ່ນອນຫຼັບຫັ້ນແຫຼະ ເຢັນໂຮຍໆບໍ. ໂອ້ ບັດຍາມຮ້ອນນີ້ຢູ່ນີ້ນີ້ເໝາະເລີຍແຫຼະພີ່ນ້ອງເອີຍ. ຍາມໜາວກໍບໍ່ຢາກປານໃດແຫຼະ ເພິ່ນໜາວ. ເອີ ນັ້ນ ເອົາໄວ້ໄມ້ນັ້ນນະ. ເຮັດເປັນຊຸມໄວ້ອະ ແຍ່ມົດແດງ ຊຸມໄວ້ນຳເຫງົ້າໄມ້ ໃຫ້ມັນໄຂ່ແລ້ວກໍເອົາ ໄຂ່ໄວ້ ເອົາອອກແນວມັນນະ ແລ້ວມັນກໍປົ່ງແໜງໄດ້ ເຮົາຕອນມັນ ບໍ່ແມ່ນວ່າຊິເອົາອອກຈົນເບິດເຮີ້ຍ ເອົາໄວ້ເປັນຫຼັກນັ້ນນະ ກໍຢາກເຮັດຫຼັກນັ້ນຫຼັກນີ້ ໂອ້ ພ້າເຂົ້າກໍໄດ້ ໂອ້ຍ ຢ້ານເດ້ເນາະ ຄົມແທ້ໆ ພ້າກະ ຖືກໜ້ອຍດຽວກໍຈະຂາດລະໄມ້ ເຮັດເປັນຊຸມໄວ້ ເປັນຜູ້ໃຫຍ່ ໃຫ້ມັນລຽບຮ້ອຍ ລາວເອົາໄປຈອດລາວຊິເວົ້າ ໂອ້ ມັນຄືກະດໍ້ແທ້ ພ້າມັນໂລດ ເຂົ້າດີ ຄ່ອຍຖາງໃນນີ້ອອກ ແລ້ວກໍນີ້ ໝ່ອງຕົ້ນຕິ້ວນີ້ອອກໃຫ້ມັນແປນ ຄ່າກໍໃຫ້ມັນຂຶ້ນໄມ້ໄປແລ້ວ ເຮົາກະ ຂອງແນວຊິໄປຊື້ທໍ່ມາໃສ່ພີ່ນ້ອງນີ້ ປ່ອຍອາບລົງມາທາງຫຼັງ ປະບົວນີ້ ປ່ອຍໃຫ້ມັນອາບ ໄຫຼຜ່າລົງມານີ້ ສອງສາມມື້ໃຫ້ມັນໄຫຼລົງຜ່າລົງເທື່ອໜຶ່ງ ເຮົາກໍບໍ່ແມ່ນເຮົາຊິໃສ່ຕະຫຼອດ ໃຫ້ມັນໄດ້ຊຸ່ມຢູ່. ນະ ແປນອອກ ແປນອອກແລ້ວເດ້ນະ ດຽວກໍເຫັນຖຽງນາ ອັນນັ້ນກໍລອງແຄກໆ ບໍ່ ເອົາອອກແຕ່ຊ່ວງນີ້ແຫຼະນີ້ ຊ່ວງນີ້ ຊ່ວງຂ້ອຍເວົ້ານີ້ ນີ້ ມັນຄື ມັນກໍລອງແຄກໆ ອອກກັນ ເອົາ ເຮົາເຮັດໄປນຳເຮີ້ຍ ເຮົາກໍໄດ້ ໝ່ອງໃດມັນບໍ່ເໝາະສົມ ເຮົາກໍຕັດອອກນຳ ເນາະພີ່ເນາະ ຕັດແຕ່ງໄປນຳຫັ້ນແຫຼະເຮີ້ຍ ບ່ອນຢູ່ບ່ອນເຊົາ ໃຫ້ມັນໜ້າຢູ່ໜ້າເຊົາ ຕົ້ນໄມ້ນີ້ ມັນອັນນີ້ເດ້ ເຫັນບໍ່ ຕົ້ນມ່ວງກໍຈົນມັນເອນໜີເບິດແລ້ວນີ້ ໃບໄຜ່ຄຸມມັນຫຼາຍ ໃຫ້ມັນຊັດຂຶ້ນວິດຕົ້ນໄຜ່ຊະກະໄຄຢູ່ນີ້. ພະຍາດຫຍັງອີກ ພະຍາດໂຄໂຣນາມາອີກແລ້ວບໍ່? ພະຍາດຫຍັງອີກ? ເອົາໄວ້ເທື່ອເຮົາຈະເຮັດຫຼັກນັ້ນຫຼັກນີ້ ໄມ້ໄຜ່ກໍໄດ້. ຕັດອອກ ໃຫ້ມັນອັນນະ ໃຫ້ມັນປົ່ງແໜງໃໝ່ ປົ່ງແໜງໂລດໄດ໋ບາດນີ້ນະ ຖ້າເບິ່ງເດີນີ້. ໂອ້ຍ ຫາໜໍ່ໄມ້ແກງສອງເຖົ້າ ອອກໆໆໆ ບາດຍາມມັນອອກແໜງ ແກງເທື່ອລະຖ້ວຍນ້ອຍໆເນາະພີ່ນ້ອງ. ອອກແທ້ແລ້ວ ເຮົາສ້ອມແນວນີ້ແຫຼະ ແຕ່ວ່າບໍ່ສ້ອມເບິດແກກແທ້ ຄືອັນໃນຄັນນອງໂຕນັ້ນ ຕາຍ ສ້ອມເບິດປານນັ້ນນະ. ລຸງພອນເຮັດ ສ້ອມຄັກສ້ອມແນ່ເຮີ້ຍ ສ້ອມຈົນລຳເກົ່າບໍ່ເຫຼືອອີ່ຫຍັງເລີຍໂຍ ບໍ່ມີໃບຄຸມເຫງົ້າ. ໂອ້ຍ ຂໍໂທດເດີພີ່ນ້ອງ. ໂຕນີ້ລະມັນຊິເຜື່ອຍລົງຊຸມນີ້. ພໍ່ບ້ານປະກາດຫຍັງອີກ ແຕ່ເຊົ້າແຕ່ສ່ຽວ. ນີ້ຄັບ ນີ້ຊຸມນີ້ເອົາອອກໄປເລີຍນີ້ ໂຕມັນເດໄປໃນຫົວນີ້ ມັນຈັ່ງບໍ່ບັງຖຽງນາເຮົາ. ເວລາເຮົາ ຖຽງນານະເນາະພີ່ນ້ອງ ບໍ່ແລ້ວ ເຮົາກໍມາສ່ອງເບິ່ງສວນຜັກເຮົາທາງນີ້ນຳເດ້ ວ່າ ຖຽງນາ ຖຽງນາມັນລົມແຮງໂພດ ຢູ່ຫວ່າງນີ້ພໍດີ ພໍດີເໝາະເຈາະ. ໂອ້ຍ ແມ່ນໄຟຕິດແລ້ວບໍ່? ເອົາລຸງພອນທາງໄປ ປ້າບົວຊິໄປເອົາປາໃສ່ເຫຼັກຍ່າງກ່ອນ. ເຮັດໄປນຳ ປີ້ງປາໄປນຳພີ່ນ້ອງ ແລ້ວ ແລ້ວກໍຊິໄດ້ກິນເຂົ້າ. ເສຍແຕ່ບໍ່ທັນມີຜັກກັນແຫຼະເນາະພີ່ນ້ອງ. ປີ້ງປາ ຕຳແຈ່ວໝາກກອກ ແລ້ວກະອັນ ໃສ່ຜັກຫອມ ຫອມປ້ອມ ນີ້ ປີ້ງປາພີ່ນ້ອງ ປີ້ງປາ. ມາເດີ ມາປິກນິກນຳສອງເຖົ້າເດີພີ່ນ້ອງເອີຍ. ຄັກແລ້ວບ່ອນຢູ່ສອງເຖົ້າບາດນີ້ ຄັກແລ້ວຈ້າເນາະ. ປາກໍພໍດີປີ້ງ ພໍດີປີ້ງ ປາລຸງພອນຫວ່ານແຫບາດດຽວ. ບາດນີ້ກໍຊິຄ່ອນຂ້າງກິນເພິ່ນຍາກແດ່ເດີ ປາກໍໄດ້ພີ່ນ້ອງ ເພາະວ່ານ້ຳຫຼາຍເລີຍເດ້. ຄົນມາຫຼິ້ນນ້ຳລົງເດ້. ແກງວືດໆແດ່ເດີຈ້າພີ່ນ້ອງ. ສອງເຖົ້າຢູ່ແຈຮົ້ວແຈສວນແລ້ວຈ້າ ບາດນີ້. ສອງເຖົ້າເຝົ້າສວນຂອງແທ້ເລີຍຈ້າ ບາດນີ້ພີ່ນ້ອງ. ເຮັດວຽກໄປ ເຜົາປ່າໄປ. ໂອ້ຍ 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 ຢ່າ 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 ຢ່າແນວນັ້ນ ຢ່າແນວນັ້ນ ຢ່າເປັນຈັ່ງຊັ້ນເນາະພີ່ນ້ອງ. ນີ້ ເຮັດວຽກໄປ ເຜົາປ່າໄປ ບັນຍາກາດມັນໄດ້ເລີຍແຫຼະເນາະພີ່ນ້ອງເນາະ. ໄຟແຮງໄປບໍ່ເຖົ້າ? ປ່າຊິບໍ່ໄໝ້ຄືຫຼືບໍ່ນໍ? ແລ້ວກໍຊິຕຳແຈ່ວມະກອກກິນ ສຸກກໍຊິແບ່ງໄປໃຫ້ນ້ອງບິກນ້ອງບອຍຢູ່ໜ້າຮ້ານ. ຊ່ວງນີ້ກໍຊິຫ່າງກັນແດ່ເດີພີ່ນ້ອງ ກັບລູກກໍໄດ້ຢູ່ແຍກກັນຢູ່ຄົນລະໝ່ອງລະບ່ອນ. ຊິມີສະເພາະກາງຄືນຫັ້ນແຫຼະ ຊິໄດ້ຢູ່ລວມກັນແດ່ ເພາະວ່ານ້ອງບິກນ້ອງບອຍເພິ່ນກໍຕ້ອງຂາຍເຄື່ອງຢູ່ຮ້ານ ສ່ວນພໍ່ກັບແມ່ກໍມາລຸຍຢູ່ຮົ້ວຢູ່ສວນແນວນີ້ແຫຼະພີ່ນ້ອງ ແຕ່ລະມື້. ຍາມເຊົ້າຍາມທ່ຽງກໍຊິບໍ່ໄດ້ຄ່ອຍກິນເຂົ້າຮ່ວມກັນປານໃດເລີຍເດີຈ້ະ. ກໍບໍ່ໄດ້ຂາຍດິບຂາຍດີພໍຊິວ່າອັນນັ້ນດອກ ແຕ່ວ່າຂາຍພີ່ນ້ອງ ມັນເປັນຮ້ານຄ້າ ມັນຕ້ອງມີຄົນຢູ່ປະຈຳ ຮ້ານຄ້າໃນໝູ່ບ້ານ ເຂົາເຈົ້າກໍມາ ເວລາຢາກໄດ້ນັ້ນໄດ້ນີ້ ມາບໍ່ເຫັນຄົນຂາຍ ພັດງ່ອຍໄປໄດ້ພີ່ນ້ອງ. ໂອ້ ເຖົ້າ ວີບ ລຽບຮ້ອຍ ເຄື່ອງປຸງປ້າບົວພີ່ນ້ອງ. ເຖົ້າ ບໍ່ໄດ້ຫຍັງ ບໍ່ໄດ້ຫຍັງອີຫຍັງ ລົມມາບາດດຽວ ສຸລັດກໍໄປໝົດພີ່ນ້ອງ. ໃສ ນີ້ ເບິ່ງ ກະຈັດກະຈາຍ ອ້າຍ ເຄື່ອງປຸງປ້າບົວ ຕ້ອງເອົາລົງ ຫາໂຕມາວາງໄວ້ກັບກໍໄຜ່ນີ້ເຮີ້ຍ. ບໍ່ ບໍ່ ບໍ່ເອົາ ບໍ່ເອົາ ມັນເປື້ອນເລີຍ. ບໍ່ເອົາ ເອົາແຕ່ເທິງມັນ ຄືວ່າແຫຼະ ຄວາມສະອາດຍັງມີຢູ່ ບໍ່ທັນໄດ້ຫົກ. ເຂົ້າຂົ້ວ ອູ້ຍ ຈະໄດ້ເຂົ້າຂົ້ວ ໂທລະສັບປ້າບົວກະໂຕນຕຶ້ມພຸ້ນ ບໍ່ແມ່ນໜ້າຈໍແຕກແລ້ວບໍ່ເຮີ້ຍ? ເກັບໃຫ້ຂ້ອຍກ່ອນ ໂທລະສັບນັ້ນ ມາພີ້. ສະຫຼອງ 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 ລົມມາບາດດຽວ ໄດ້ບັນຍາກາດຄັກບໍ່? ບັດນີ້ຫາຖົງມາຫ້ອຍໄວ້ເຄື່ອງອີ່ຫຍັງເຮົາທີ່ມັນຊິແນວມັນຊິແຕກຫັ້ນນະເຮີ້ຍ. ຕ້ອງອັນ ໂອ້ ຕັດໄມ້ໄຜ່ມາເຮັດຫຼັກໄວ້ ເຮັດເປັນໂຕຫຼັກໄວ້ ພໍດີເຮົາຢືນວາງນະ. ງາມເດ້ ຊິໄດ້ມີຄວາມຮູ້. ຊູລົດບໍ່ເຫຼືອພໍດີບໍ່ລະເຮີ້ຍ? ເຫຼືອ. ເອົາ ເກັບໄປລຸງພອນ. ມາບາດດຽວລົມກໍໄດ້ ໂອ້ຍ ເນາະ ຈະແມ່ນຢ້ານໄດ້ຍ້ອນ. ປີ້ງປາຈ້ະ ປີ້ງປາ. ວ້າວ ເຜັດກ່ອນພີ່ນ້ອງ ເຜັດກ່ອນ. ໜ້າ ໄຟແຮງໄປບໍ່ນໍ? ໄຟແຮງໄປບໍ່ນໍ? ໄປບໍ່ນໍ? ມາເດີ ປີ້ງປາຮ້ອນໆ. ເສັດກໍຊິແບ່ງໄປໃຫ້ລູກ. ຕົ້ນໝາກໄຂ່ ຕົ້ນໝາກໄຂ່ປ້າບົວນີ້ກະ ມັນບໍ່ຂຶ້ນບໍ່ເກີນອີ່ຫຍັງຊ້ຳ ມັນຢູ່ໃກ້ກໍໄຜ່ໂພດ. ເບິ່ງແດ່ ມັນບໍ່ໄຫວຮາກໄຜ່ເນາະພີ່ນ້ອງ. ປູກຕັ້ງແຕ່ນ້ອງບິກນ້ອງບອຍຍັງນ້ອຍ ໝາກໄຂ່ໜ່ວຍໃຫຍ່ໆນະພີ່ນ້ອງ ແຕ່ມັນກໍບໍ່ຂຶ້ນ ເພາະວ່າມັນຮາກໄຜ່ໂພດແຫຼະ. ເກັບເຖົ້າເກັບ ເຮ່ຍເຖົ້າເຮ່ຍ. ເອົາຊູລົດໄປໃສ່ນ້ຳໝັກກ່ອນ. ເກັບໄປ ໄປໃສ່ນ້ຳໝັກຊີວະພາບເຈົ້າພຸ້ນແຫຼະ ໂຕມັນເຮ່ຍລົງດິນນະ. ພໍ່ໃຫຍ່ພອນ ນານ ເພງພໍ່ໃຫຍ່ບ້ານມາແລ້ວ. ອຳລາພາຈາກແລ້ວຈ້າພີ່ນ້ອງ ເກັບພາບບັນຍາກາດຊ່ວງເຊົ້າໆ ແຄມໃໝ່ຂອງສອງເຖົ້າໄວ້ຊ່ຳນີ້ແຫຼະຈ້າ. ພົບພໍ້ກັນຄລິບໜ້າຈ້າ. ໄປແລ້ວພີ່ນ້ອງ ສະບາຍດີພີ່ນ້ອງ ສະບາຍດີ.